ଯାଉଛୁ ଆଜ୍ଞା, ଦେଖୁନ୍, ଏ ଗାଁରୁ ଏଟା ବିଦାୟ ନେଇଯୁଁ। ଆଉ ଏଟା ଦେଖୁନ୍, ସଭେ ଏଟା ବିଦାୟ ଦଉଛନ୍। ଆଉ ଦେଖୁନ୍। ଏଟା ଅନ୍ଧିରା ଗହିରାରେ ପଡ଼ି ଯାଇଛି। ଆଉ ଦେଖୁନ୍, ଏଟା ଆମର ସୁତି। ଏବେ ବାହାରି ପଡ଼ଲୁ। ଏବେ ଦେଖୁନ୍, ଆମର ପଞ୍ଚମୀ ଦୂତୀ ବାଣି ପାନା, ଦେନ୍ ଚୁନି ବଗର୍ତ୍ତି। Bye bye. Okay. Bye bye, bye bye. ନମସ୍କାର। ଆଉ ଏଇଟା ହଉଛନ୍ ବାବୁର ବଡ଼ାପା, ବବା। ତ କାଣା କହୁଛନ୍ ତାକର ମୁହଁରୁ ଟିକେ ଶୁନମା। ମୁଁ ଖାଲି ଗୋଟେ କଥା କହିବି, ଚୁନି ବଗର୍ତ୍ତିକେ ଲାଇକ୍ ଆଉ ସବସ୍କ୍ରାଇବ କର। Thank you. ଏଇଟା ହଉଛନ୍ ତାକର ନାନା। ଖୁବ୍ ଭଲ୍ ଲାଗଲା। ଲାଇକ୍, ସବସ୍କ୍ରାଇବ ସବୁ କର। ଆର୍ ଖୁବ୍ ଭଲ୍। ଏ ଯେ ପିଲାର ମା, ପିଲାର ମା। ଓହୋ ହୋ। ଏଇଟା ହଉଛନ୍ ତାକର ଛୁଟୁ ନାନା। ତମକେ କେନ୍ତା ଲାଗଲା? ନାଇଁ, ଭଲ୍ ଲାଗଲା। ଚୁନି ବଗର୍ତ୍ତିକେ ଯେତେ ଲୋକ୍ ପସନ୍ଦ କରସନ୍, ସମସ୍ତେ ଲାଇକ୍ ଆଣ୍ଡ ସବସ୍କ୍ରାଇବ କର। ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ମା ଭୁଲି ନାଇଁ ପାରୁ। କାହାକେ? ଏକ ନ। ଭଲ ଲାଗଲା। ମାଡାଲ, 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 ମାଡାଲ। ଏକ ନମ୍ବର। ଇଟା ବାବାର କ୍ୱାଲିଟି। ଆଉ ଆମର ଆନନ୍ଦ ଭାଇ କାଣା କହୁଛନ୍ ଟିକେ ଶୁନୁନ୍। ହାଏ, ଗାଁ ଯାଇକି ଆମକୁ ବହୁତ ବଢ଼ିଆ ଲାଗଲା। ଆଉ ଚୁନି ବଗର୍ତ୍ତି ଆଜି ଆମମାନକେ ପ୍ରୋଗ୍ରାମ କରି ଆସିଥିଲେ, ବହୁତ ଖୁସି ଲାଗଲା, ବହୁତ ଭଲ ଲାଗଲା। ଆର୍ ଏନ୍ତି ପ୍ରୋଗ୍ରାମ ବି ଭଲ କରି ହଉଥାଉ ସବୁବେଲେ, ଏନ୍ତି ସବୁ ଲୋକ ଖୁସି ନେ ରହୁଥାଉ, ଚୁନି ବଗର୍ତ୍ତି ଦିଦି ବି ବହୁତ ଖୁସି ନେ ଥାଉ। ଯାଉଛୁ, ସବକୁ ନମସ୍କାର।